ܒܕܐܗܐ ܝܘܡܐ ܒܪܝܟܐ ܘܩܕܝܫܐ ܕܝܠܗ ܒܗܘܝܐ ܚܕܒܫܒܐ، ܘܒܗܘܝܐ ܝܠܗ ܚܕܒܫܒܐ ܩܕܡܝܐ ܕܡܘܫܐ، ܘܚܕܒܫܒܐ ܕܝܠܗ ܒܐܬܝܐ ܐܢ ܐܠܗܐ ܒܣܡܐ ܠܗ ܒܬ ܥܒܪܚ ܓܘ ܚܕܒܫܒܐ ܩܘܕܫ ܥܕܬܐ. ܫܟܘܪܐ ܝܘܚ ܠܐܠܗܐ ܒܒܢ ܘܠܒܪܘܢܐ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ ܘܪܘܚܐ ܚܝܐ ܘܩܕܝܫܐ ܕܝܠܗ ܥܡܢ ܘܒܝܢܬܢ ܓܘ ܕܐܗܐ ܝܘܡܐ ܒܣܝܡܐ، ܐܝܢܝ ܕܥܡܢ ܝܠܗ ܩܣܝܘܬܐ ܡܪܝ ܥܡܢܘܐܝܠ. ܪܒܐ ܒܫܝܢܐ ܐܬܝܬܘܢ ܓܘ ܐܢܫܘܟܘܢ، ܓܘ ܚܙܡܢܘܟܘܢ، ܓܘ ܒܝܬܘܟܘܢ. ܘܩܐ ܕܝܢ ܝܠܗ ܪܒܐ ܪܒܐ ܒܣܝܡܬܐ ܩܕ ܒܬܦܩܐ ܝܘܚ ܒܝܘܟܘܢ ܡܢ ܚܕ ܥܕܢܐ ܒܚܫܒܢ ܪܒܐ ܝܪܝܟܬܐ ܕܠܐ ܝܬܘܢ ܐܬܝܐ ܠܐܟܐ. ܗܡܘܢܐ ܝܘܢ ܐܚܪܢܐ ܚܪܬܐ ܒܬ ܬܦܩܝܬܘܢ، ܒܬ ܚܙܝܬܘܢ ܝܠܗ ܩܣܝܘܬܐ ܓܘ ܐܘܢܐ ܡܢ ܒܬܪ ܕܐܟܠܚ ܛܥܡܬܐ ܐܢ ܡܪܝܐ ܒܣܡܐ ܠܗ. ܗܠܒܬ ܐܦܣܩܘܦܐ ܒܬ ܗܘܐ ܥܡܢ ܐܢܝ ܥܕܢܬ̈ܐ، ܚܕܒܫܒܐ ܕܒܐܬܝܐ ܝܠܗ ܐܢ ܐܠܗܐ ܝܗܒܠ ܚܝ̈ܐ، ܩܣܝܘܬܐ ܕܡܪܝ ܥܡܢܘܐܝܠ ܐܢܐ ܒܬ ܗܘܚ ܓܘ ܓܪܡܢ، ܦܬܚܬܐ ܘܩܘܕܫܐ ܕܡܕܒܚܐ، ܚܕܟܡܐ ܟܐ ܐܡܪܝ ܣܝܡܝܕܐ، ܐܝܢܐ ܩܘܕܫܐ ܕܡܕܒܚܐ ܚܕܬܐ ܕܥܘܡܪܐ ܕܡܪܝ ܓܝܘܪܓܝܣ ܢܛܪ ܩܐ ܟܠܢ ܓܘ ܡܕܝܢܬܐ ܕܦܪܝܕܢ ܓܘ ܐܬܪܐ ܕܓܪܡܢ. So ܡܟܫܚܚ ܠܘܟܘܢ ܐܢܝ ܥܕܢܬ̈ܐ ܚܕܟܡܐ ܡܢܢ ܠܒܚ ܠܘܟܘܢ ܡܝܚ ܠܘܟܘܢ، ܐܝܢܐ ܗܡܘܢܐ ܝܘܢ ܩܕ ܐܢܫ̈ܐ ܒܬ ܗܘܝ ܚܕܝܐ ܒܬܦܩܬܘܟܘܢ. ܐܠܗܐ ܡܢܝܚ ܠܗܘܢ ܥܢܝܕܘܟܘܢ ܟܠܗ، ܐܝܢܝ ܕܦܝܫ ܠܗܘܢ ܡܘܕܟܪܐ ܐܕܝܘܡ ܓܘ ܪܙܐ ܩܕܝܫܐ. ܐܠܗܐ ܒܣܡ ܠܐܢܝ ܕܝܢܐ ܡܪ̈ܥܐ ܓܘܢ. ܗܠܒܬ ܐܕܝܘܡ ܡܫܚܕܬܐ ܝܢ ܐܘܢܓܠܝܘܢ ܩܪܐ ܠܝ ܩܐ ܕܝܘܟܘܢ ܝܗܘܐ ܡܢ ܟܪܘܙܘܬܐ ܕܡܬܝ، ܘܦܣܘܩܐ ܝܢ ܩܦܠܐܘܢ ܝܢ إصحاح ܕ20. ܩܕ ܐܬܢ ܥܒܪܢ ܓܘ ܕܐܗܐ ܦܣܘܩܐ ܡܢ ܓܪܓܐ ܕ1 ܗܠ 16، ܙܘܕܐ ܝܢ ܒܨܘܪܐ، ܐܢܢܩܝܬܐ ܝܠܗ ܩܕ ܕܥܪܚ ܚܕܟܡܐ ܠܒܬܪܐ ܘܚܙܚ ܠܩܦܠܐܘܢ ܕ19، ܝܥܢܝ ܦܣܘܩܐ ܕ19 ܗܪ ܕܡܬܝ. ܩܕ ܡܬܝ ܒܟܬܒܐ ܝܠܗ ܩܐ ܕܝܢ ܡܢ ܦܘܡܐ ܕܡܪܢ ܝܫܘܥ ܡܫܝܚܐ ܩܕ ܒܐܡܪܐ ܝܠܗ ܓܘ ܓܪܓܐ ܕ30، ܒܐܡܪܐ ܝܠܗ: ܐܝܢܐ ܪܒܐ ܩܕܡܝ̈ܐ ܒܬ ܗܘܝ ܐܚܪ̈ܝܐ ܘܐܚܪ̈ܝܐ ܩܕܡܝ̈ܐ. ܪܒܐ ܩܕܡܝ̈ܐ ܒܬ ܗܘܝ ܐܚܪ̈ܝܐ ܘܐܚܪ̈ܝܐ ܩܕܡܝ̈ܐ. ܚܕܟܡܐ ܟܐ ܐܡܪܝ ܩܕ ܐܗܐ ܓܪܓܐ ܝܠܗ ܐܣܝܪܐ ܒܦܣܘܩܐ ܕ20، ܝܥܢܝ ܐܣܝܪܐ ܝܠܗ ܓܘ ܦܣܘܩܐ ܕ20. ܚܪܬܐ ܡܫܝܚܐ ܫܪܘܝܐ ܝܠܗ ܐܗܐ ܡܬܠܐ ܕܒܝܗܒܠ ܐܕܝܘܡ. ܡܘܕܝ ܝܠܗ ܡܬܠܐ ܕܩܡ ܝܗܒܠ ܠܗ ܡܪܢ ܩܐ ܕܝܢ؟ ܩܕ ܒܐܡܪܐ ܝܠܗ، ܫܡܥ ܠܘܟܘܢ ܪܒܐ ܡܢܘܟܘܢ ܕܝܗܘܐ ܠܐܟܐ، ܟܐ ܕܡܝܐ ܡܠܟܘܬܐ ܕܫܡܝܐ ܠܐܢܫܐ ܡܪܐ ܕܒܝܬܐ، ܦܠܝܛ ܠܗ ܩܕܡܬܐ ܓܠܕܐ ܕܕܒܩ ܦܠܚ̈ܐ ܩܐ ܟܪܡܗ. ܘܣܘܙܓܪܗ ܥܡ ܦܠܚ̈ܐ ܩܕ ܝܗܒܠ ܠܗܘܢ ܚܕ ܚܕ ܕܝܢܪ. ܘܦܠܝܛ ܠܗ ܒܣܥܬ 3، ܘܚܙܐ ܠܗ ܐܚܪ̈ܢܐ ܟܠܝܐ ܓܘ ܫܘܩܐ، ܐܡܝܪܗ: ܩܡܘܕܝ ܝܬܘܢ ܠܐܟܐ ܒܛܝܠܐ؟ ܚܘܫܘܢ ܐܘܦ ܐܚܬܘܢ ܟܪܡܐ، ܡܢܕܝ ܕܝܠܗ ܠܙܡ ܒܬ ܦܐܫ ܝܗܒܐ ܩܐ ܕܝܘܟܘܢ. ܘܡܢܕܪܫ ܒܣܥܬ 6، ܘܚܪܬܐ ܒܣܥܬ 9، ܘܚܪܬܐ ܒܣܥܬ 11، ܦܠܛܐ ܝܠܗ ܛܘܝܐ ܝܠܗ ܒܬܪ ܦܠܚ̈ܐ. ܚܪܬܐ ܒܩܪܝܐ ܝܠܗ ܩܐ ܡܪܐ ܕܟܪܡܐ ܕܒܝܬܐ، ܒܐܡܪܐ ܝܠܗ ܩܐ ܕܝܗ: ܗܠ ܩܪܝ ܠܗܘܢ ܦܠܚ̈ܐ ܘܗܒܠ ܠܗܘܢ ܗܩܝ، ܫܪܝ ܡܢ ܕܗܘ ܐܚܪܝܐ ܗܠ ܕܗܘ ܩܕܡܝܐ، ܫܪܝ ܡܢ ܕܗܘ ܐܚܪܝܐ ܗܠ ܩܕܡܝܐ. ܘܐܚܪܢܐ ܐܝܟ ܕܒܬܟܪܐ ܝܘܚ ܓܘ ܩܨܬ ܩܕ ܫܪܘܝܐ ܝܢܐ ܛܪܛܘܡܐ، ܐܢܝ ܕܝܢܐ ܐܬܝܐ ܩܕܡܝܐ، ܚܫܒ ܠܗܘܢ ܩܕ ܐܢܝ ܒܬ ܫܩܠܝ ܒܘܫ ܙܘܕܐ ܡܢ ܕܐܢܝ ܐܚܪ̈ܝܐ. So ܩܕ ܐܕܝܘܡ، ܐܝܢܐ ܐܘܦ ܐܢܝ ܗܠܒܬ ܒܫܩܠܐ ܝܢܐ ܚܕ ܚܕ ܕܝܢܪ، ܠܐ ܙܘܕܐ. So ܩܕ ܗܡܙܡܚ ܒܣ ܕܐܗܐ ܡܠܘܐܐ، ܒܣ ܕܐܗܐ ܓܒܝܬܐ ܕܡܪܐ ܕܟܪܡܐ ܩܐ ܦܠܚ̈ܐ، ܒܬ ܓܫܩܚ ܠܚܕ، ܡܨܚ ܒܠܟܐ عنوان ܝܢ title ܕܐܗܐ ܗܡܙܡܬܝ ܒܬ ܥܒܕܢܗ، ܩܕ ܝܠܗ، ܐܝܟ ܕܒܚܙܝܐ ܝܬܘܢ ܛܠܒܐ ܒܠܫܢܐ، ܐܠܗܐ ܠܐ ܦܠܚ ܒܠܘܓܝܩܐ ܕܫܘܩܐ، ܐܠܐ ܒܠܘܓܝܩܐ ܕܡܠܟܘܬܐ. الله لا يتعامل بمنطق السوق، إلا بمنطق الملكوت. ܐܢܢܩܝܬܐ ܝܠܗ ܕܥܒܕܚ ܚܕܟܡܐ focus ܠܕܐܢܝ ܡܢܕܝܢ̈ܐ. God does not deal with the logic of the market, but with the logic of the kingdom. ܓܘ ܕܐܗܐ ܡܬܠܐ، ܒܚܙܝܐ ܝܘܚ ܩܕ ܕܐܟܝ ܡܪܐ ܕܟܪܡܐ ܐܝܢܝ ܕܝܠܗ ܡܫܝܚܐ ܒܓܢܗ، ܕܝܠܗ ܐܠܗܐ ܒܓܢܗ، ܩܕ ܦܠܛܐ ܝܠܗ ܓܘ ܥܕܢܬ̈ܐ، ܓܘ ساعات، ܓܘ ܚܕܟܡܐ ܣܥܬ̈ܐ ܦܪ̈ܝܫܐ. ܦܠܛܐ ܝܠܗ ܩܕ ܛܥܐ ܒܬܪ ܦܠܚ̈ܐ. ܗܠܒܬ ܐܚܢܢ ܕܝܘܚ ܒܚܝܐ ܓܘ ܕܐܢܐ ܐܬܪ̈ܘܬܐ، ܟܐ ܚܫܒܚ ܩܕ ܐܗܐ ܡܢܕܝ ܝܠܗ 2000 ܫܢ̈ܐ ܡܢ ܩܕܡ ܐܕܝܐ. ܐܝܢܐ ܪܒܐ ܡܢܘܟܘܢ ܒܠܟܐ ܕܠܐ ܝܢܐ ܚܝܫܐ ܠܡܕܢܚܐ، ܐܚܢܢ ܡܣܦܪܢ ܦܪܝܫܐ ܚܣܝܘܬ ܡܪܝ ܥܡܢܘܐܝܠ ܐܢܐ ܕܚܘܝܐ ܓܘ ܥܝܪܩ، ܥܓܒܚ ܗܘܐ ܩܕ ܩܝܡܬ ܗܘܐ ܩܕܡܬܐ ܓܠܕܐ، ܐܝܢܐ ܣܥܬ 6 ܝܢ 5 ܩܕܡܬܐ ܝܬܝܒܐ ܝܢܐ ܦܠܚ̈ܐ ܠܡܪܙܐ ܕܐܘܪܚܐ، ܝܬܝܒܐ ܝܢܐ ܬܡܐ ܒܣܦܪܐ ܝܢܐ ܩܕ ܚܕ ܐܢܫܐ ܐܬܐ ܟܠܐ ܒܐܬܡܒܠ، ܐܡܪ ܬܐ ܣܘܩ ܐܢܬ ܡܢܝ، ܐܕܝܘܡ ܡܦܠܚܢܘܟ ܒܝܗܒܢܘܟ ܚܕ ܗܩܐ. ܝܗܘܝ ܝܬܝܒܐ ܠܓܕܢ̈ܐ. ܠܐ ܡܕܒܩܚ ܠܗ ܓܢܢ ܡܢ ܕܐܚܢܢ ܕܝܘܚ ܒܚܝܐ ܓܘ ܕܐܢܐ ܐܬܪ̈ܘܬܐ. So، ܐܗܐ ܡܪܐ ܕܟܪܡܐ ܦܠܛܐ ܝܠܗ ܩܕ ܛܥܐ ܒܬܪ ܦܠܚ̈ܐ، ܐܝܟ ܕܐܡܪܝ ܒܣܥܬ̈ܐ ܦܪ̈ܝܫܐ، ܘܦܠܛܐ ܝܠܗ ܩܕܡܬܐ ܓܠܕܐ، ܐܝܓܗ ܕܐܡܪܐ ܝܠܗ ܨܦܪܐ، ܝܥܢܝ ܩܕܡܬܐ ܓܠܕܐ، ܝܥܢܝ ܒܙܪܩܐ ܕܝܘܡܐ. ܘممكن ܐܗܐ ܝܠܗ ܩܐ ܣܥܬ 6 ܩܕܡܬܐ. ܚܪܬܐ ܒܐܡܪܐ ܝܠܗ ܦܠܛܐ ܝܠܗ ܒܣܥܬ ܕ9. ܗܠܒܬ ܐܢ ܣܥܬ̈ܐ ܕܝܢܐ ܦܝܫܐ ܟܬܝܒܐ ܓܘ ܐܘܢܓܠܝܘܢ ܦܪܝܫܐ ܝܢܐ ܡܢ ܣܥܬ̈ܐ ܕܐܕܝܘܡ ܕܝܢ. So ܣܥܬ 9 ܗܝܓܗ ܝܠܗ ܒܗܘܝܐ، ܝܥܢܝ ܐܝܟ ܕܐܡܪܚ، 12 ܟܘܬܪܐ ܕܐܕܝܘܡ. ܘܚܪܬܐ ܣܥܬ 6 ܒܐܡܪܐ ܦܠܝܛ ܠܗ، ܝܠܗ ܒܗܘܝܐ ܩܘܪܒܐ ܣܥܬ 3. ܘܚܪܬܐ ܒܐܡܪܐ ܝܠܗ ܒܣܥܬ 11، ܐܝܟ ܕܐܡܪܚ 5 ܥܨܪܬܐ، ܦܠܛܐ ܝܠܗ، ܛܥܘܝܐ ܝܠܗ ܒܬܪ ܦܠܚ̈ܐ. ܐܝܡܢ ܕܐܢܝ ܦܠܚ̈ܐ ܡܫܟܘܚܐ ܠܗ، ܡܘܕܝ ܝܠܗ deal ܥܒܕܐ ܡܢܝܗܝ؟ ܡܘ ܒܬ ܝܗܒܢ ܠܘܟܘܢ؟ Deal ܕܐܢܐ ܒܬ ܥܒܕܢ ܠܗ ܡܢܘܟܘܢ، ܝܠܗ ܒܬ ܝܗܒܢ ܠܘܟܘܢ ܐܚܟܝ 1 ܕܝܢܪܐ. So ܟܝܢܝܬܐ ܝܠܗ، ܐܢ ܐܢܐ ܐܬܝܐ ܝܘܢ ܩܕܡܬܐ ܣܥܬ 6، ܩܕܡܬܐ ܫܘܪܝܐ ܝܘܢ ܦܠܚܐ، ܘܚܪܬܐ ܐܬܐ ܚܕ ܥܕܢܐ ܩܐ ܣܥܬ 5 ܥܨܪܬܐ، ܝܥܢܝ 11 ܣܥܬ̈ܐ ܒܬܪ ܡܢܝ، ܩܐ ܕܐܘܐ ܡܫܝܚܐ ܝܗܒܠ 1 ܕܝܢܪܐ ܘܩܐ ܕܝܝ ܝܗܒܠ ܙܐ 1 ܕܝܢܪܐ، ܟܝܢܝܬܐ ܝܠܗ ܐܢܐ ܘܐܚܬܘܢ ܟܠܢ ܒܬ ܛܪܛܡܚ. ܒܬ ܚܫܒܚ ܩܡܘ؟ ܩܡܘ ܝܐ ܡܪܝܐ؟ ܒܣ ܐܢܬ ܝܐ ܡܪܝܐ، ܚܣ ܠܝ ܩܕ ܐܡܪܚ، ܠܝܬܢ ܟܐܢܘܬܐ ܟܣܠܘܟ، ܠܝܬܢ عدالة ܟܣܠܘܟ، ܠܝܬܢ justice ܟܣܠܘܟ. ܕܐܟܝ ܐܢܐ ܕܝܘܢ ܐܬܝܐ ܓܘ ܚܕ ܐܢܫܐ ܕܝܠܗ ܐܬܝܐ ܓܘ ܦܪܩܬܐ ܒܬ ܥܒܕܬ ܠܗ ܒܪܐ ܒܬܪ ܡܢܝ؟ ܐܝܢܐ ܡܫܝܚܐ ܐܝܡܢ ܕܩܘܒܠ ܠܗ، ܥܒܕ ܠܗ deal ܡܢܗ، ܒܬ ܝܗܒܢ ܠܘܟܘܢ 1 ܕܝܢܪܐ. ܗܠܒܬ ܐܢܢܩܝܬܐ ܝܠܗ circulating currency، ܐܝܟ ܕܐܡܪܝ ܠܗ، ܗܝ عملة المتداولة ܗܝܓܗ، ܘܒܥܕܢܐ ܕܡܫܝܚܐ، ܗܠܒܬ ܐܢܢܩܝܬܐ ܝܠܗ ܩܕ ܝܕܥܚ ܠܗ ܟܠܢ، ܐܝܬ ܗܘܐ ܬܠܬܐ ܦܨܠ̈ܐ ܕܙܘܙ̈ܐ ܟܐ ܦܐܫ ܗܘܐ ܡܘܦܠܚܐ. ܚܕ ܥܕܢܐ ܝܗܘܐ ܟܐ ܩܪܝ ܗܘܘ ܠܗ دينار، دينار ܕܪ̈ܗܘܡܝܐ، ܝܥܢܝ ܕܐܡܦܪܛܘܪܘܬܐ ܕܪܘܡܐ ܕܟܐ ܥܒܕܐ ܗܘܐ ܠܗ، دينارس ܟܐ ܩܪܝ ܗܘܘ ܠܗ. ܐܘܐ ܦܐܫ ܗܘܐ ܡܘܦܠܚܐ، ܐܗܐ ܙܘܙܐ ܝܗܘܐ رسمي ܓܘ فلسطين ܘܓܘ ܟܠܗ ܕܘܟܢ̈ܐ ܐܚܪ̈ܢܐ. ܚܪܬܐ ܐܝܬ ܗܘܐ ܚܕ عملة ܐܚܪܬܐ، ܚܕ currency ܐܚܪܢܐ، ܟܐ ܦܐܫ ܗܘܐ ܡܘܦܠܚܐ ܕܝܠܗ دراخما. دراخما، ܗܠ ܐܕܝܐ، ܠܐ، ܐܕܝܐ ܫܘܚܠܦܐ ܝܠܗ ܓܘ ܝܘܢܢ، ܩܕܡܬܐ ܝܗܘܐ ܟܠܗ دراخما، ܝܠܗ يوناني. ܘܚܪܬܐ ܐܝܬܢ ܗܝ عملة ܐܚܪܬܐ ܟܐ ܡܦܠܚܝ ܗܘܘ ܠܗ ܝܗܘܕܝ̈ܐ، ܝܗܘܐ شكل. شكل، ܝܥܢܝ شقل ܝܠܗ عملة ܕܝܗܘܕܝ̈ܐ ܡܦܠܚܝ ܗܘܘ ܠܗ. ܐܝܐ ܒܘܫ ܙܘܕܐ ܟܐ ܡܦܠܚܝ ܗܘܘ ܠܗ ܩܐ ܦܪܥܬܐ ܕܡܕܬܐ، ܝܥܢܝ skatt، ܝܢ tax ܟܐ ܦܪܥܝ ܗܘܘ ܩܐ ܗܝܟܠܐ. ܗܠܒܬ ܚܒܪܐ ܕشقل ܝܢ شكل ܠܐ ܝܠܗ ܡܢ ܝܗܘܕܝ̈ܐ ܐܬܝܐ. ܐܘܐ ܝܠܗ ܚܒܪܐ ܐܟܕܝܐ، ܒܕܝܪܐ ܝܠܗ ܩܘܪܒܐ 3000 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܫܝܚܐ. ܒܕܝܪܐ ܝܠܗ ܠܐܟܕܝ̈ܐ، ܡܦܠܚܝ ܗܘܘ ܠܗ ܐܗܐ عملة، ܘܗܝ عملة ܠܐ ܝܗܘܐ ܙܘܙ̈ܐ، ܝܗܘܐ ܚܕ ܡܬܩܠܐ، ܚܕ وزن ܝܗܘܐ. ܐܝܢܐ كلمة درهم، ܕܐܚܢܢ ܫܡܥܚ ܠܗ ܓܘ ܐܬܪ̈ܘܬܐ ܥܪܒܝ̈ܐ، ܥܒܪܗ ܓܘܢ ܝܢ ܫܡܝܥܐ ܠܢ، ܦܝܫ ܠܗ ܫܩܝܠܬܐ ܡܢ ܠܫܢܐ ܕܝܘܢܝܐ ܕܝܠܗ دراخما. ܓܘ ܕܐܗܐ ܡܬܠܐ، ܐܝܟ ܕܐܡܝܪܝ ܩܐ ܕܝܘܟܘܢ، ܡܫܝܚܐ ܡܚܙܘܝܐ ܝܠܗ ܩܕ ܬܚܡܢܬܐ ܕܐܠܗܐ ܒܥܐ ܡܚܙܐ ܠܗ ܩܐ ܕܝܢ ܪܒܐ ܦܪܝܫܬܐ ܝܠܗ ܡܢ منطق ܕܒܪܢܫܐ. ܬܚܡܢܬܐ ܕܝܢ ܝܠܗ ܪܒܐ ܦܪܝܫܬܐ ܡܢ ܬܚܡܢܬܐ ܕܐܠܗܐ. ܐܝܟ ܕܪܡܐ ܝܢܐ ܫܡܝܐ ܘܐܪܥܐ، ܗܕܟܐ ܝܢܐ ܪܡܐ ܬܚܡܢܝܬܝ ܡܢ ܬܚܡܢܝܬܘܟܘܢ، ܒܐܡܪܐ ܝܠܗ ܐܠܗܐ، ܫܘܒܚܐ ܠܫܡܗ ܩܕܝܫܐ. ܩܐ ܒܘܬ ܕܐܗܐ، ܗܘ منطق ܕܐܡܪܚ ܠܗ، ܗܘ logic، ܗܘ ܠܘܓܝܩܝ ܕܒܨܪ، ܕmarket، ܟܐ ܦܠܚܝ ܒܝܗ، ܝܠܗ ܚܕ ܐܢܫܐ ܕܦܠܚ ܒܘܫ ܙܘܕܐ، يستحق ܒܘܫ ܙܘܕܐ، ܒܬ ܝܗܒܐ ܠܗ ܙܘܙ̈ܐ ܒܘܫ ܙܘܕܐ. ܐܝܢܐ ܠܘܬ ܐܠܗܐ، ܠܓܒܐ ܕܐܠܗܐ، ܓܘ منطق ܕܐܠܗܐ، ܟܐ ܐܡܪ ܡܪܝܐ، ܡܢܝ ܕܥܒܪ ܓܘ ܡܠܟܘܬܝ، ܒܬ ܩܢܐ ܚܝ̈ܐ ܐܒܕܝܢܝ̈ܐ، ܘܠܐ ܦܝܫܐ ܚܘܫܒܢܬܐ ܩܐ ܕܝܗ ܟܡܐ ܣܥܬ̈ܐ ܦܠܝܚܐ ܝܠܗ، ܐܠܐ ܟܡܐ ܝܠܗ grace، ܝܢ ܛܝܒܘܬܐ، ܝܢ نعمة ܕܐܠܗܐ ܦܝܫܬܐ ܝܗܒܠܬܐ ܩܐ ܕܝܗ. ܐܝܡܢ ܕܡܪܝܐ ܐܡܝܪܗ 1 ܕܝܢܪ ܦܐܫ ܝܗܒܐ، ܝܥܢܝ ܟܠܗ ܚܕܐ ܡܠܟܘܬܐ ܒܬ ܦܝܫܐ ܝܗܒܠܬܐ ܩܐ ܕܝܗ. ܚܕܐ ܡܠܟܘܬܐ ܒܬ ܦܝܫܐ ܝܗܒܠܬܐ ܩܐ ܕܝܗ. ܝܥܢܝ ܫܩܘܠܘܢ ܡܢ ܒܒܢ ܐܕܡ ܘܗܠ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ، ܟܠܗ ܒܬ ܗܘܝ ܝܪܘܬܐ ܕܡܠܟܘܬܐ ܕܐܠܗܐ، ܟܠܗ، ܐܘܪܙܐ ܘܢܩܒܐ. ܐܝܢܐ ܗܠܒܬ، ܦܪܝܫܬܐ ܝܠܗ ܡܢ ܕܐܢܝ ܕܫܠܝܚ̈ܐ، ܡܢ ܕܐܢܝ ܕرسل، ܣܒܒ ܡܪܝܐ ܐܡܝܪܗ ܩܐ ܕܝܗܝ ܡܪܢ، ܐܡܝܪܗ ܒܬ ܝܬܒܝܬܘܢ ܥܠ 12 ܟܘܪ̈ܣܘܬܐ ܘܒܬ ܕܝܢܝܬܘܢ 12 ܫܒܛ̈ܐ ܕܒܢܝ̈ ܝܣܪܝܠ. ممكن ܐܢܐ ܪܒܐ ܓܗ̈ܐ ܚܫܒܢ ܠܗ ܓܢܝ، ܒܠܟܐ ܐܢܐ ܚܣ ܠܝ، ܠܐ ܝܘܢ ܒܪܒܪ ܡܢ ܣܗܕ̈ܐ ܘܩܕܝܫ̈ܐ ܡܢ ܡܪܝ ܓܝܘܪܓܝܣ، ܕܕܡܐ ܕܩܕܠܝܗܝ ܩܡ ܝܗܒܝ ܠܗ ܒܘܬ ܚܛܪ ܕܡܫܝܚܐ. ܐܚܢܢ ܡܘܕܝ ܝܘܚ ܐܕܝܘܡ؟ ܒܐܟܠܐ ܘܒܫܬܝܐ ܘܒܬܝܒܐ ܘܒܚܕܪܐ، ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ ܘܟܠ ܡܢܕܝ ܝܠܗ ܦܪܝܥܐ ܩܐ ܕܝܢ. ܐܝܟ ܝܘܡܐ ܕܥܒܪ ܕܝܢ ܗܘܐ ܗܡܙܘܡܐ ܡܢ ܚܣܝܘܬܗ ܡܪܝ ܥܡܢܘܐܝܠ ܓܘ ܒܝܬܐ، ܐܡܪܢ ܓܫܩ ܠܐܢܫ̈ܐ ܕܝܢ ܩܕܡܬܐ، ܐܚܢܢ ܕܘܟ ܝܬܝܒܐ ܓܘ ܒܬ̈ܐ ܟܠܗ heating system ܐܝܬܠܢ، ܡܘ ܒܘܬ ܐܢܫ̈ܐ ܕܝܢ ܩܕܡ 100 ܫܢ̈ܐ، ܟܐ ܓܡܥܝ ܗܘܘ ܩܝܣ̈ܐ ܘܫܪܟܐ ܕܡܢܕܝܢ̈ܐ، ܡܫܚܢܝ ܗܘܘ ܓܢܝܗܝ. So، ܓܘ ܡܠܟܘܬܐ ܕܐܠܗܐ، ܐܢ ܕܝܢܐ ܡܘܚܫܚܐ ܠܡܠܟܘܬܐ ܕܐܠܗܐ، ܒܬ ܐܣܩܚ ܠܡܠܟܘܬܐ ܕܐܠܗܐ. ܐܝܢܐ ܝܐ ܪܒ، ܐܢܐ ܫܘܦܝ ܒܬ ܗܘܐ ܐܝܟ ܫܡܥܘܢ ܟܐܦܐ؟ ܚܣ ܠܝ. ܐܢܐ ܫܘܦܝ ܒܬ ܗܘܐ ܐܝܟ ܡܪܝ ܓܝܘܪܓܝܣ؟ ܚܣ ܠܝ. ܐܢ ܡܛܝܐ ܠܢ ܡܠܟܘܬܐ ܕܐܠܗܐ. ܣܒܒ ܡܛܝܬܐ ܕܡܠܟܘܬܐ ܕܐܠܗܐ ܠܐ ܝܠܗ ܐܝܟ ܗܡܫܐ ܟܐ ܐܡܪܢ، ܟܡܐ ܝܬܢ، ܟܡܐ ܐܝܩܪܢ، ܟܡܐ ܐܡܪܚ ܝܥܒܕܢ ܐܪ̈ܘܢܐ، ܠܐ ܝܠܗ ܒܕܐܝܢ، ܐܠܐ ܟܡܐ relationship، ܟܡܐ علاقة، ܟܡܐ ܐܣܘܪܐ ܐܝܬܢ ܒܝܠܝ ܘܒܝܠ ܐܠܗܐ ܚܝܐ. ܩܐ ܒܘܬ ܕܐܗܐ ܡܫܝܚܐ ܒܥܐ ܡܠܦ ܠܢ ܒܕܐܗܐ ܕܝܢܪܐ، ܝܠܗ ܡܚܙܘܝܐ ܝܠܗ ܫܦܩܬ، ܡܚܙܘܝܐ ܝܠܗ نعمة ܕܐܠܗܐ، ܚܘܒܐ ܕܐܠܗܐ، grace ܕܐܠܗܐ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ܩܐ ܕܝܢ ܦܘܠܘܣ ܫܠܝܚܐ ܓܘ ܐܦܣܝ̈ܐ ܩܦܠܐܘܢ 2 ܘܓܪܓܐ 8 ܒܐܡܪܐ ܝܠܗ: ܣܒܒ ܐܚܬܘܢ ܒܛܝܒܘܬܐ ܦܝܫܐ ܝܬܘܢ ܦܘܪܩܐ، بالنعمة مخلصون ܒܗܝܡܢܘܬܐ. ܘܐܗܐ ܠܐ ܝܠܗ ܡܢܘܟܘܢ، ܐܠܐ ܝܠܗ ܡܘܕܝ؟ gift ܕܐܠܗܐ، ܝܠܗ عطية الله، ܝܠܗ ܗܝ ܡܘܗܒܬܐ ܕܐܠܗܐ ܕܦܝܫܬܐ ܝܠܗ ܝܗܒܠܬܐ. ܠܐ ܝܠܗ ܐܚܟܝ ܚܫܒܚ ܐܚܢܢ ܓܢܢ ܩܕ ܐܚܢܢ ܡܫܝܚܝ̈ܐ ܝܘܚ ܚܪܝܫܐ ܒܬ ܐܣܩܚ ܠܡܠܟܘܬܐ ܕܐܠܗܐ ܣܒܒ ܦܘܠܚܢܢ ܝܢܐ ܨܦܝܝ، ܠܐ. ܐܠܐ ܓܪܓ ܝܕܥܚ ܩܕ ܐܠܗܢ ܕܒܣܓܕܐ ܝܘܚ ܐܠܗ، ܚܩܪܐ ܠܫܡܗ ܩܕܝܫܐ، ܝܠܗ ܩܕܝܫܐ ܘܒܣܝܡܐ ܘܛܒܐ ܘܡܪܚܡܢܐ، ܩܕ ܫܘܕܪܗ ܒܪܘܢܗ ܝܚܝܕܝܐ ܕܡܐܬ ܥܠ ܩܝܣܐ ܕܙܩܝܦܐ ܒܘܬ ܚܛܪ ܕܝܝ ܚܛܝܐ، ܩܕ ܐܢܐ ܒܕܡܗ ܦܝܫܢ ܡܙܘܟܝܐ. ܐܗܐ ܝܠܗ نعمة ܕܐܠܗܐ، ܐܗܐ ܝܠܗ ܫܦܩܬ ܕܐܠܗܐ. So ܐܢ ܐܬܚ ܓܫܩܚ ܠܗ، ܐܢ ܥܒܕܚ ܚܕܟܡܐ meditate، ܐܢ ܥܒܕܚ تأمل ܓܘ ܕܐܗܐ ܡܢܕܝ، ܒܬ ܚܙܚ ܩܕ ܕܘܙܘܬܐ ܐܠܗܐ ܩܐ ܕܝܢ ܦܬܚܐ ܝܠܗ ܚܕ ܬܪܥܐ، ܠܐ ܝܠܗ ܦܝܫܐ ܚܘܫܒܢܐ ܒܣܥܬ̈ܐ، ܟܡܐ ܣܥܬ̈ܐ ܒܬ ܦܠܚܬ. ܝܥܢܝ ܠܐ ܝܘܢ ܒܐܡܪܐ ܐܝܓܗ ܣܥܬ̈ܐ، ܝܥܢܝ ܡܥܢܝܐ ܟܡܐ ܫܢ̈ܐ ܒܬ ܚܝܬ، ܟܡܐ ܫܢ̈ܐ ܒܬ ܗܘܬ ܡܗܘܡܢܐ، ܠܐ. ܬܟܘܪܘܢ ܡܘܚܒ̈ܝ، ܐܝܬܢ ܪܒܐ ܐܢܫ̈ܐ، ܗܪ ܗܘ ܕܝܗܘܐ ܡܢ ܝܡܝܢܐ ܕܡܪܢ، ܗܠܒܬ ܐܗܐ تقليدي ܝܠܗ، ܐܢܐ ܐܡܝܪܢ ܩܐ ܕܝܘܟܘܢ، ܟܐ ܗܡܢܚ ܩܕ ܗܡܫܐ ܝܠܗ ܗܘ ܕܝܡܝܢܐ، ܐܝܢܐ ܓܘ ܟܬܒܐ ܩܕܝܫܐ ܐܪܒܥܐ ܐܘܢܓܠܣܛ̈ܐ ܠܝܬܢ ܒܐܡܪܐ ܝܠܗ ܗܘ ܕܡܢ ܝܡܝܢܐ. ܐܝܢܐ ܗܝܡܢܘܬܢ ܟܠܢ، ܟܠܗ ܥܕܬ̈ܐ ܫܠܝܚܝ̈ܐ ܗܡܢܚ ܗܘ ܕܝܗܘܐ ܡܢ ܝܡܝܢܐ. ܐܝܡܢ ܐܬܐ ܠܗ ܘܩܘܒܠ ܠܗ ܡܠܟܘܬܐ، ܒܬ ܩܒܠ ܡܠܟܘܬܐ، ܣܒܒ ܗܘ ܓܘ ܦܪܕܝܣܐ ܝܠܗ. ܐܝܡܢ ܝܗܘܐ؟ ܗܝ ܥܕܢܐ ܐܚܪܝܬܐ ܥܠ ܩܝܣܐ ܕܙܩܝܦܐ، ܐܡܝܪܗ: ܝܐ ܡܪܝ، ܬܟܪܬ ܠܝ ܓܘ ܡܠܟܘܬܘܟ ܐܝܓܗ ܕܐܬܬ. ܐܡܝܪܗ: ܐܕܝܘܡ ܒܬ ܗܘܝܬ ܥܡܝ ܓܘ ܦܪܕܝܣܐ. ܐܝܢܐ ܐܚܪܢܐ ܡܫܝܚܐ ܩܡ ܓܒܝ ܠܗܘܢ ܩܕܡ ܥܕܢܐ ܬܠܡܝ̈ܕܐ ܕܝܗ. ܘܐܢ ܕܥܪܚ ܚܕܟܡܐ ܠܒܬܪܐ ܒܬ ܚܙܚ ܒܒܢ ܐܒܪܗܡ ܩܡ ܦܠܛ ܠܗ ܡܢ ܓܘ ܐܘܪ ܕܟܠܕܝ̈ܐ، ܗܢܘ ܕܝܢ ܡܢ ناصرية، ܩܡ ܦܠܛ ܠܗ ܡܢ ܬܡܐ، ܩܡ ܓܒܝ ܠܗ ܐܠܗܐ. ܘܐܚܪܢܐ ܘܐܪܡܝܐ ܒܐܡܪܐ ܝܠܗ ܩܐ ܡܪܝܐ: ܕܐܟܝ ܝܐ ܡܪܝܐ، ܐܢܐ ܙܥܘܪܐ ܝܘܢ، ܐܢܐ ܩܡ ܓܒܢܘܟ ܡܢ ܟܣܐ ܕܝܡܘܟ. ܩܐ ܒܘܬ ܕܐܗܐ ܐܠܗܐ ܚܩܪܐ ܠܫܡܗ ܟܐ ܓܒܐ، ܟܐ ܝܗܒܠ ܫܦܩܬ ܕܝܗ ܘܦܝܫܐ ܡܩܘܝܣܬܐ ܡܠܟܘܬܐ ܕܝܗ ܓܘ ܕܐܢܝ، ܚܘܒܐ ܕܝܗ ܓܘ ܕܐܝ، ܐܝܟ ܕܐܡܝܪܝ، نعمة ܕܝܗ. ܚܕܟܡܐ ܡܢܢ ܐܝܟ ܕܐܡܝܪܢ ܒܬ ܐܡܪܚ ܒܣ ܐܠܗܐ ܠܝܬܢ justice ܟܣܠܗ. ܚܕ ܐܢܫܐ ܟܠ ܫܢ̈ܐ ܕܚܝܘܗ ܝܠܗ ܒܨܝܡܐ ܘܨܠܘܝܐ ܘܐܡܪܚ ܩܘܪܒܐ ܕܐܠܗܐ، ܘܒܐܬܐ ܚܕ ܐܢܫܐ ܒܠܟܐ ܡܢ دواعش. ܠܐ ܥܓܒܝܬܘܢ. ܐܝܬܢ ܪܒܐ ܐܢܫ̈ܐ ܡܫܠܡܢ̈ܐ ܫܘܚܠܦ ܠܗܘܢ ܡܘܚܒ̈ܝ. ܫܘܚܠܦ ܠܗܘܢ ܥܕܢܬ̈ܐ ܐܚܪ̈ܝܐ، ܫܘܚܠܦ ܠܗܘܢ ܗܘܐ ܠܗܘܢ ܟܪ̈ܣܛܝܢܐ. ܘܟܪܣܛܝܢܘܬܐ ܕܝܗ ܒܠܟܐ ܒܘܫ ܨܦܝܝ ܝܠܗ ܡܢ ܕܝܝ. ܒܚܫܒܐ ܝܬܘܢ ܐܢܝ ܐܠܗܐ ܠܐ ܡܥܒܪ ܡܠܟܘܬܐ ܕܫܡܝܐ ܘܩܐ ܕܝܝ ܒܬ ܡܥܒܪ؟ ܠܐ. ܠܘܬ ܐܠܗܐ ܐܝܬܢ عدالة. ܐܢܐ ܘܐܚܬܘܢ ܒܬ ܐܡܪܚ ܕܐܟܝ ܐܗܐ ܐܢܫܐ ܩܛܘܠܐ ܝܠܗ، ܗܕܟܐ ܐܢܬ ܩܒܘܠܐ ܝܘܬ؟ ܡܢܝ ܡܢܢ ܡܨܐ ܩܫܕܪ ܩܕ ܐܡܪ ܩܐ ܡܪܝܐ: ܐܢܬ ܝܐ ܡܪܝܐ ܕܐܟܝ ܒܫܒܩܐ ܐܗܐ ܐܢܫܐ ܥܒܪ؟ ܡܢܝ ܡܢܢ؟ ܐܫܥܝܐ ܢܒܝܐ ܓܘ ܩܦܠܐܘܢ ܕ40 ܘܓܪܓܐ 13 ܒܐܡܪܐ ܝܠܗ: ܡܢܝ ܩܘܝܣ ܠܗ، ܡܢܝ ܗܢܘ ܕܝܢ ܥܒܕ ܠܗ direct ܩܐ ܐܠܗܐ، ܡܢܝ ܡܘܠܦ ܠܗ ܩܐ ܐܠܗܐ، ܩܐ ܪܘܚܐ ܕܡܪܝܐ، ܘܡܢܝ ܗܘܐ ܠܗ ܩܐ ܡܪܝܐ ܡܠܦܢܐ؟ ܡܢܝ ܡܢܢ ܡܨܐ ܐܡܪ: ܝܐ ܡܪܝܐ، ܩܡܘ ܐܗܐ ܐܢܫܐ ܡܘܥܒܪܘܟ ܐܢܬ ܠܡܠܟܘܬܐ ܕܫܡܝܐ؟ ܐܢܬ ܪܒܐ ܐܢܫ̈ܐ ܩܛܝܠܐ، ܩܛܝܠܐ ܝܠܗ ܐܗܐ ܐܢܫܐ ܪܒܐ، ܕܐܟܝ ܕܡܥܒܘܪ ܠܦܪܕܝܣܘܟ ܘܚܪܬܐ ܒܬ ܡܥܒܪܬ ܠܗ ܠܡܠܟܘܬܐ ܐܒܕܝܢܝܬܐ؟ ܩܡܘ ܕܟܘܪܘܢ ܦܘܠܘܣ ܫܠܝܚܐ، ܐܝܢܝ ܕܟܠܢ ܟܐ ܩܪܚ ܠܗܘܢ ܐܓܪ̈ܝܬܐ ܕܝܗ، 14، ܦܘܠܘܣ ܫܠܝܚܐ ܡܘܕܝ ܝܗܘܐ؟ ܚܙܝܬܘܢ ܓܘ أعمال الرسل ܒܓܢܗ ܗܘܐ ܠܗ ܥܒܕܐ اعتراف ܐܝܡܢ ܕܗܡܙܘܡܐ ܝܠܗ ܠܡܫܝܚܐ، ܒܐܡܪܐ ܝܠܗ: ܝܐ ܡܪܝ، ܐܢܐ ܒܚܕ ܦܨܠܐ ܝܢ ܗܘܐ شريكܐ ܓܘ ܩܛܠܐ ܕܐܣܛܦܢܘܣ. ܐܢܐ ܕܒܝܩܐ ܝܢ ܗܘܐ ܓܘܠܐ ܕܐܢܝ ܐܢܫ̈ܐ ܕܝܗܘܘ ܒܩܛܠܐ ܩܐ ܐܣܛܦܢܘܣ. ܡܫܝܚܐ ܠܐ ܓܘܘܒ ܠܗ ܩܐ ܕܝܗ، ܗܐ ܗܕܟܐ ܕܥܒܝܕܢ ܠܗ. ܦܝܫܐ ܕܓܘܒܝܐ، ܦܝܫܐ ܕܓܘܒܝܐ، ܘܗܢܘ ܕܝܢ ܒܬ ܡܚܙܝܢܘܟ ܟܡܐ ܓܪܓ ܓܢܓܪܬ. ܒܘܬ ܚܛܪ ܕܫܡܝ. ܘܐܢܐ ܒܩܪܢ ܐܗܐ ܒܘܩܪܐ ܩܐ ܚܕ ܚܕ ܡܢܢ: ܒܬ ܓܢܓܪܚ ܒܘܬ ܚܛܪ ܕܡܫܝܚܐ ܝܢ ܠܐ ܓܢܓܪܚ؟ ܒܘܩܪܐ ܬܡܐ ܝܠܗ. ܩܐ ܒܘܬ ܕܐܗܐ ܐܠܗܐ ܟܐ ܩܪܐ ܒܥܕܢܬ̈ܐ ܦܪ̈ܝܫܐ، ܐܝܟ ܕܦܠܛ ܠܗ ܩܕܡܬܐ ܘܣܥܬ 9 ܘܣܥܬ 6 ܘܫܪܟܐ. ܩܪܐ ܥܕܢܬ̈ܐ ܦܪ̈ܝܫܐ. ܐܝܟ ܕܐܡܝܪܝ ܩܪܐ ܠܗ ܩܐ ܢܒܝ̈ܐ ܘܪܒܐ. ܚܕܟܡܐ ܡܢܘܟܘܢ ܡܪܝܐ ܒܬ ܩܪܐ ܠܘܟܘܢ ܡܢ ܙܥܘܪܘܬܘܟܘܢ. ܝܥܢܝ ܦܘܠܘܣ ܫܠܝܚܐ ܒܐܡܪܐ ܐܢܐ ܠܐ ܝܘܢ ܚܫܝܚܐ ܕܦܝܫܢ ܩܪܝܐ رسول ܝܢ ܫܠܝܚܐ، ܣܒܒ ܐܢܐ ܟܘܡܪ ܠܝ، اضطهاد ܥܒܕ ܠܝ، persecute ܥܒܕ ܠܝ ܩܐ ܥܕܬܐ ܕܡܫܝܚܐ. ܐܝܢܐ ܐܢܐ ܩܡ ܓܒܝ ܠܝ ܡܪܝܐ ܡܢ ܓܘ ܟܣܐ ܕܝܡܝ. ܚܕܟܡܐ ܡܢܝܗܝ ܐܠܗܐ ܒܬ ܓܒܝ ܠܘܟܘܢ ܐܚܬܘܢ ܓܘ شباب ܕܝܘܟܘܢ، ܓܘ ܓܘܢܩܘܬܐ ܕܝܘܟܘܢ. ܟܡܐ ܡܢܘܟܘܢ ܓܘܢܩ̈ܐ ܝܢܐ، ܗܘܝܐ ܝܢܐ ܫܡܫ̈ܐ، ܗܘܝܐ ܝܢܐ ܟܗܢ̈ܐ، ܗܘܝܐ ܝܢܐ ܐܦܣܩܘܦ̈ܐ ܓܘ ܥܕܬܐ، ܗܘܝܐ ܝܢܐ ܡܛܝܐ ܝܢܐ ܠܕܪܓܐ ܦܪܝܫܐ ܦܪܝܫܐ. ܟܡܐ ܡܢ ܐܒܗ̈ܬܢ ܩܕܡ ܡܢܗܘܢ ܡܝܬ ܠܢ ܕܝܢܐ ܗܘܝܐ ܡܝܛܪܦܘܠܝܛܐ ܘܐܦܣܩܘܦ̈ܐ، ܡܢ ܙܥܘܪܘܬܝܗܝ ܦܝܫܐ ܝܢܐ ܓܘܒܝܐ ܓܘ ܕܐܗܐ ܚܠܡܬ. ܚܕܟܡܐ ܡܢܘܟܘܢ، ܗܠܒܬ ܐܠܗܐ ܝܗܒܠ ܠܘܟܘܢ ܚܝ̈ܐ ܝܪ̈ܝܟܐ ܩܐ ܟܠܘܟܘܢ. ܚܕܟܡܐ ܡܢܘܟܘܢ ܐܠܗܐ ܒܬ ܩܪܝ ܠܘܟܘܢ ܓܘ ܣܝܒܘܬܘܟܘܢ، ܒܠܟܐ ܓܘ ܕܗܝ ܥܕܢܐ ܐܚܪܝܬܐ. ܝܕܥܝܬܘܢ ܪܒܐ ܓܗ̈ܐ ܐܡܪܚ ܚܕ ܐܢܫܐ ܝܛܦܐ cancer، ܝܛܦܐ سرطان، ܟܠܢ ܟܐ ܦܫܡܚ ܐܠܗ، ܝܗܒܚ ܨܠܘܝܐ، ܗܠܒܬ ܡܢ واجبܘܬܢ ܝܠܗ ܨܠܚ. ܐܝܢܐ ܐܢܐ ܝܐܡܪܢ ܗܘ ܡܘܬܐ موت البطيء. ܓܘ ܕܗܝ ܥܕܢܐ ܐܢܫܐ ܬܘܒ ܩܡ ܐܠܗܐ. ܗܝ ܥܕܢܐ ܝܠܗ ܩܕ ܐܢܫܐ ܬܘܒ، ܣܒܒ ܒܝܕܥܝܐ ܝܠܗ ܦܪܩܬܐ ܕܝܗ ܐܝܟܐ ܝܠܗ. ܩܐ ܒܘܬ ܕܐܗܐ ܝܠܗ ܗܝ ܥܕܢܐ ܕܩܕ ܐܠܗܐ يمنح، he permits، ܝܗܒܠ ܥܕܢܐ ܩܐ ܕܝܢ ܩܕ ܓܘ ܕܐܗܐ ܡܪܥܘܟ ܩܕ ܪܥܫܬ ܘܬܘܒܬ، ܩܕ ܐܢܐ ܓܗ ܫܩܠܢܘܟ ܠܐ ܐܙܠܬ ܠܓܗܢܐ، ܐܠܐ ܡܛܬ ܠܕܐܢܝ ܚܝ̈ܐ ܐܒܕܝܢܝ̈ܐ ܕܐܠܗ ܟܠܗ ܒܣܦܪܐ ܝܢܐ. ܘܚܕܟܡܐ ܡܢܝܗܝ، ܐܝܟ ܕܐܡܝܪܝ، ܒܬ ܩܪܝ ܠܗܘܢ ܒܥܕܢܬ̈ܐ ܦܪ̈ܝܫܐ. ܐܝܢܐ ܫܘܠܐ ܡܘܕܝ ܝܠܗ؟ ܐܢ ܝܠܗ ܓܘ ܩܪܝܬܐ ܕܓܘܢܩܘܬܘܟ ܝܢ ܦܠܓܐ ܕܚܝܘܟ، شباب ܕܝܘܟ، ܝܢ ܓܘ ܣܝܒܘܬܘܟ، ܝܠܗ ܠܐ ܝܠܗ ܐܝܢ. ܒܘܩܪܐ ܐܘܐ ܝܠܗ: هل نستجيب للرب ܝܢ ܠܐ؟ ܟܐ ܓܘܘܒܚ ܠܗ ܩܐ ܐܠܗܐ ܝܢ ܠܐ؟ ܐܫܥܝܐ ܢܒܝܐ، ܗܘ ܩܕܡܝܐ ܕܝܠܗ ܩܐ ܫܕܘܪܐ، ܡܪܝܐ ܒܐܡܪܐ ܝܠܗ ܒܥܝܢ ܫܕܪܢ، ܫܕܪܢ ܩܕ ܐܙܠܝ ܡܟܪܙܝ. ܒܐܡܪܐ ܝܠܗ: ܗܐ ܡܪܝܐ ܐܢܐ ܫܕܪܝ. ܗܐ ܐܢܐ ܝܐ ܡܪܝܐ ܫܕܪܝ. ܟܡܐ ܡܢܢ ܝܐܡܪܚ ܝܐ ܡܪܝܐ ܐܢܐ ܗܙܪ ܝܘܢ ܫܕܪܝ ܩܕ ܐܙܠܢ ܡܟܪܙܢ ܫܡܘܟ. ܐܝܟ ܕܐܡܝܪܝ ܐܪܡܝܐ ܒܙܕܥܝܐ ܝܗܘܐ، ܝܠܐ ܙܥܘܪܐ ܝܗܘܐ، ܐܡܝܪܗ ܐܢܬ ܠܐ ܬܚܡܢܬ، ܐܢܐ ܒܬ ܗܘܢ ܡܢܘܟ. ܘܡܪܝܐ ܫܪܝܪܐ ܝܠܗ. ܡܢܕܝ ܕܦܠܛ ܡܢ ܦܘܡܐ ܕܡܪܝܐ ܗܝܟ ܥܕܢܐ ܠܐ ܕܐܪ ܠܒܬܪܐ. ܟܡܐ ܡܢ ܐܒܗ̈ܬܐ، ܟܡܐ ܡܢ ܣܗܕ̈ܐ، ܟܡܐ ܡܢ ܩܕܝܫ̈ܐ، ܡܪܝܐ ܐܡܝܪܐ ܝܠܗ ܗܐ ܐܢܐ ܥܡܘܟܘܢ ܝܘܢ ܗܠ ܬܝܡܐ ܕܥܠܡܐ. ܫܒܝܩܐ ܝܠܗ ܡܪܝܐ؟ ܗܝܟ ܥܕܢܐ ܠܐ ܝܠܗ ܫܒܝܩܐ. ܟܡܐ ܡܢܢ ܐܚܢܢ ܕܝܘܚ ܗܘܝܐ ܐܝܟ ܥܕܬܐ ܕܡܕܢܚܐ، ܕܝܘܚ ܒܚܝܐ ܐܢܐ 2000 ܫܢ̈ܐ، ܥܒܝܪܐ ܝܘܚ ܓܘ ܐܗܘܠܬܐ ܪܒܐ ܥܣܩܐ، ܥܒܝܪܐ ܝܘܚ ܓܘ ܟܬܘܢܘܝܬ̈ܐ، ܥܒܝܪܐ ܝܘܚ ܓܘ ܦܪܡܝܬܐ ܒܥܕܢܐ ܕܫܒܘܪ ܬܪܝܢܐ 40 ܫܢ̈ܐ ܝܗܘܐ ܥܕܬܐ ܕܡܕܢܚܐ ܕܝܢ ܬܚܘܬ persecution، ܬܚܘܬ اضطهاد. يا رب ܦܝܫ ܠܢ ܫܒܝܩܐ؟ ܗܝܟ ܥܕܢܐ ܡܪܝܐ ܠܐ ܝܠܗ ܫܒܝܩܢ، ܘܗܝܟ ܥܕܢܐ ܡܪܝܐ ܠܐ ܫܒܩ ܠܢ. ܟܡܐ ܕܝܘܚ ܩܘܪܒܐ ܟܣܠܗ، ܟܡܐ ܕܝܘܚ ܐܣܝܪ̈ܐ ܒܝܗ، ܟܡܐ ܕܐܝܬ ܠܢ ܐܣܝܪܐ ܝܠܗ ܗܝ علاقة ܚܡܡܬܐ ܕܥܕܬܐ ܕܡܕܢܚܐ ܕܝܠܗ ܗܝ ܗܝܡܢܘܬܐ ܕܝܗ، ܗܘܝܡܘܢ ܚܬܪܓܡ، ܗܝܟ ܥܕܢܐ ܐܠܗܐ ܠܐ ܫܒܩ ܠܢ، ܠܐ ܫܒܩ ܠܢ. ܣܒܒ ܐܗܐ ܥܕܬܐ ܝܠܗ ܒܕܘܙܘܬܐ ܕܚܝܕ ܥܠ ܠܡܐ ܣܠܘܝܐ، ܚܣ ܠܝ ܠܥܕܬ̈ܐ ܐܚܪ̈ܢܐ، ܚܣ ܠܝ. ܐܝܢܐ ܐܝܟ ܗܕܡܐ ܕܥܕܬܐ ܕܡܕܢܚܐ ܫܘܗܪܐ ܐܝܬ ܠܝ ܒܝܗ. ܩܐ ܒܘܬ ܕܐܗܐ ܛܘܒܐ ܕܩܝܡܝ ܐܢܫ̈ܐ ܓܘܢ ܐܝܟ ܕܐܢܝ ܒܒܘ̈ܬܢ ܩܕܡܝ̈ܐ، ܛܘܒܐ ܕܩܝܡܝ ܓܘܝܗܝ ܘܚܡܝ ܠܗ ܐܗܐ ܬܐܘܠܘܓܝܐ ܕܥܕܬܐ، ܚܡܝ ܠܗ ܐܗܐ ܝܘܠܦܢܐ ܕܥܕܬܐ، ܚܡܝ ܠܗ ܐܗܐ ܩܕܝܫܘܬܐ ܕܥܕܬܐ، ܐܝܟ ܕܐܢܝ ܕܡܢ ܩܕܡ ܡܢܢ ܩܡ ܣܦܝ ܠܗ ܒܐܝܕܐ ܕܝܢ. ܐܚܢܢ ܠܕܐܝܢ، ܡܪܝܐ ܠܐ ܫܒܩ ܠܢ. ܐܢ ܐܣܪܚ ܒܝܗ ܗܝܟ ܥܕܢܐ ܠܐ ܫܒܩ ܠܢ. ܠܐ ܫܘܠܛܢ̈ܐ، ܠܐ ܚܘܟܡ̈ܐ، ܠܐ ܥܕܬ̈ܐ ܓܘܪ̈ܐ، ܐܢܝ ܟܠܗ ܠܐ ܦܝܕܝ ܠܢ. ܚܕ ܡܢܕܝ ܒܬ ܫܒܩ ܠܢ ܐܚܟܝ ܕܗܘܚ ܩܘܪܒܐ ܠܡܪܝܐ ܘܚܡܝ ܠܢ ܐܝܟ ܥܕܬܐ ܕܝܢ، ܝܠܗ ܟܡܐ ܝܣܘܪܢ ܝܠܗ ܒܡܪܝܐ. ܠܐ ܬܬܟܠܘܢ ܥܠ ܫܠܝܛܐ ܘܥܠ ܒܪܢܫܐ ܕܠܝܬ ܒܐܝܕܗ ܦܘܪܩܢܐ، ܐܡܝܪܗ ܕܘܝܕ ܡܠܟܐ. ܠܐ ܒܢܝܬܘܢ ܥܠ ܚܕ ܐܢܫܐ ܕܝܠܗ ܚܝܠܢܐ ܘܐܝܬ ܠܗ ܙܘܙ̈ܐ، ܠܐ ܒܢܝܬܘܢ ܕܐܘܢ. ܚܕ ܥܕܢܐ ܝܠܗ ܒܬ ܬܠܩ ܒܬ ܐܙܠ. So ܡܪܝܐ ܓܒܐ ܐܝܟ ܕܐܡܝܪܝ، ܐܝܟ ܓܘܒܝ ܠܗ ܩܐ ܐܢܫ̈ܢ ܒܫܢ̈ܐ ܦܪ̈ܝܫܐ. ܒܠܟܐ ܩܕ ܚܬܡܢ ܗܡܙܡܬܝ، ܒܐܡܪܐ ܝܠܗ ܚܕܐ ܩܨܬ، ܚܕ ܐܢܫܐ ܗܝܓܗ ܐܝܬ ܗܘܐ ܕܝܪܐ، ܐܕܝܪܐ، monasteries. ܒܐܡܪܐ ܓܘܪܐ ܕܕܝܪܐ ܡܚܘܒܐ ܝܠܗ ܩܕ ܦܬܚ ܬܪܨ ܚܕ ܓܢܬܐ، ܚܕ حديقة، ܒܪܚܨܐ ܕܕܝܪܐ. ܘܒܙܪܥ ܓܘܗ ܚܕܟܡܐ ܫܒܠ̈ܐ ܦܪ̈ܝܫܐ ܦܪ̈ܝܫܐ. So ܒܛܠܒܐ ܝܠܗ ܡܢ ܕܐܢܝ ܪ̈ܒܢܐ، ܒܐܡܪܐ ܝܠܗ ܩܐ ܕܝܗܝ، ܬܪܥܐ ܕܟܘ̈ܐ ܕܝܘܟܘܢ ܚܕܟܐ ܦܬܚܝܬܘܢ ܝܠܗ ܩܕ ܫܡܫܐ ܡܚܝܐ. ܩܕ ܗܘ نبات ܕܚܙܪܝܘ ܬܡܐ، ܩܕ ܫܪܐ ܫܡܫܐ ܡܚܝܐ ܠܗ ܘܫܪܐ ܒܩܝܡܐ. ܚܕ ܡܢܝܗܝ، ܡܢ ܕܐܢܝ ܪ̈ܒܢܐ، ܬܠܬܐ ܕܐܢܝ ܗܘܐ، ܚܕ ܡܢܝܗܝ ܐܡܪܐ ܩܡ ܠܗ ܩܕܡܬܗ ܓܠܕܐ، ܩܡ ܦܬܚ ܠܗ ܟܘܐ ܕܝܗ. ܗܠܒܬ ܟܘܐ ܒܘܫ ܕܘܙ ܝܠܗ ܠܫܢܐ ܡܢ ܕܐܡܪܝܬܘܢ ܦܢܓܪܐ، ܦܢܓܪܐ ܠܐ ܝܠܗ ܕܝܢ. So ܦܬܝܚܐ ܝܠܗ ܟܘܐ ܕܝܗ، ܫܘܪܐ ܠܗ ܫܡܫܐ ܒܥܒܪܐ ܓܘ ܐܘܬܚ، ܒܡܚܝܐ ܠܕܗܘ نبات ܕܝܗܘܐ ܚܫܒܚ ܒܪܩܘܒܠ ܕܐܘܬܓܐ. ܫܘܪܐ ܠܗ ܓܪܘܘܣܐ. ܗܘ ܐܚܪܢܐ ܚܘܪܐ، ܩܐ ܣܥܬ 3 ܗܘܐ ܗܕܟܐ ܦܬܚ ܠܗ. ܐܘܦ ܗܘ ܟܘܐ ܕܝܗ، ܐܘܦ ܗܘ ܫܡܫܐ ܡܚܝ ܠܗ ܓܘܗ. ܚܕ ܡܢܝܗܝ ܡܘܢܫܝܐ ܝܗܘܐ. ܐܝܡܢ ܦܬܝܚܐ ܠܗ ܓܘ ܓܢܝܬܐ ܕܫܡܫܐ. ܫܡܫܐ ܗܘܐ ܠܗ ܓܢܝܐ، ܦܝܫܐ ܝܠܗ ܚܕ ܙܗܪܝܪܐ ܗܕܟܐ، ܚܕ radiance، ܙܥܘܪܐ ܙܥܘܪܐ ܗܘܐ ܠܗ ܒܐܬܝܐ. ܡܚܝ ܠܗ ܐܘܦ ܠܕܗܘ ܐܝܠܢܐ ܕܗܘ ܐܢܫܐ، ܕܗܘ ܪܒܢ، ܐܘܦ ܗܘ ܫܘܪܐ ܠܗ ܒܦܟܚܐ ܘܒܪܝܡܐ، ܐܡܪܚ ܗܘ ܡܢܕܝ ܕܝܗܘܐ ܙܪܝܥܐ ܗܘ ܓܘܪܐ ܕܕܝܪܐ. So، ܒܐܬܝܐ ܝܠܗ ܓܘܪܐ ܕܕܝܪܐ، ܒܐܡܪܐ ܝܠܗ ܩܐ ܕܝܗܝ، ܒܐܡܪܐ ܝܠܗ: ܐܢܝ ܛܠܘܢ ܬܘܦܟܚܐ ܕܒܪܚܨܐ ܕܐܘܬܓܘܟܘܢ، ܣܒܒ ܦܬܝܚܐ ܠܘܟܘܢ ܟܘܐ، ܐܡܪܚ، ܦܝܫ ܠܗܘܢ ܐܡܪܚ ܓܘܪܘܣܐ. ܐܝܢܐ ܒܥܝܢ ܡܕܥܝܢܘܟܘܢ، ܐܚܘܢܘ̈ܬܝ، ܠܝܬ ܦܘܪܫܘܢܝܐ، ܫܡܫܐ ܠܐ ܥܒܕܐ ܦܘܪܫܘܢܝܐ ܒܠܘܟܘܢ. ܫܡܫܐ ܗܝܟ ܥܕܢܐ ܦܘܪܫܘܢܝܐ ܠܐ ܥܒܕܐ ܒܠܘܟܘܢ. ܐܠܐ ܟܠ ܚܕ ܡܢܘܟܘܢ ܐܚܟܝ ܐܝܡܢ ܒܣܦܪܐ، ܫܡܫܐ ܣܦܪܐ ܐܝܡܢ ܦܬܚܝܬܘܢ ܠܗ ܩܐ ܕܝܗ ܬܪܥܐ. ܐܝܡܢ ܫܡܫܐ ܒܬ ܦܬܚܝܬܘܢ ܠܗ ܬܪܥܐ ܩܕ ܫܡܫܐ ܥܒܪ ܟܣܠܘܟܘܢ. ܐܗܐ ܠܡܘܕܝ ܝܠܗ ܒܪܡܙܐ؟ ܠܕܗܘ ܕܐܡܝܪܗ ܟܬܒܐ ܕܓܠܝܢܐ، ܕܡܫܝܚܐ ܒܐܡܪܐ ܝܠܗ: ܗܐ ܐܢܐ ܟܠܝܐ ܝܘܢ ܘܬܩܬܘܩܐ، ܐܢ ܐܢܫܐ ܫܡܥ ܩܠܝ ܘܦܬܚ ܬܪܥܐ ܒܬ ܥܒܪܢ ܟܣܠܗ، ܘܒܬ ܐܟܠܢ ܚܕ ܪܡܫܐ ܥܡܗ ܘܗܘ ܥܡܝ. ܐܢܐ ܘܐܚܬܘܢ ܦܬܝܚܐ ܝܘܚ ܬܪܥܐ ܕܟܘܐ ܕܝܢ ܩܕ ܡܫܝܚܐ ܥܒܪ ܝܢ ܠܐ؟ ܒܘܩܪܐ ܠܐܟܐ ܝܠܗ. ܦܬܝܚܐ ܝܘܚ ܬܪܥܐ ܕܟܘܐ ܕܠܒܘ̈ܬܢ ܝܢ ܠܐ؟ ܦܬܝܚܐ ܝܘܚ ܬܪܥܐ ܕܠܒܢ ܩܕ ܡܫܝܚܐ ܫܪܐ ܓܘܗ ܝܢ ܠܐ؟ ܗܘܝܡܘܢ ܚܬܪܓܡ ܡܘܚܒ̈ܝ، ܗܝܟ ܥܕܢܐ ܐܠܗܐ ܠܐ ܥܒܕ force ܥܠܘܟ. ܗܝܟ ܥܕܢܐ. ܡܫܝܚܝܘܬܐ ܠܐ ܝܠܗ ܐܝܟ أديان ܐܚܪ̈ܢܐ. ܐܢ ܠܐ ܥܒܕ ܠܘܟ ܗܕܟܐ ܪܫܘܟ ܦܐܫ ܦܪܝܡܐ. ܠܐ. ܡܫܝܚܝܘܬܐ ܐܝ ܝܠܗ ܕܡܫܝܚܐ ܐܡܝܪܗ: ܡܢܝ ܕܒܣܡܐ ܠܗ ܐܬܐ ܒܬܪܝ، ܟܦܪ ܒܓܢܗ ܘܫܩܠ ܙܩܝܦܗ ܐܬܐ ܒܬܪܝ. ܘܡܫܝܚܐ ܟܠܝܐ ܝܠܗ، ܐܝܟ ܕܐܡܝܪܢ ܩܐ ܕܝܘܟܘܢ ܦܘܫܩܢ ܗܡܫܐ، ܟܠܝܐ ܝܠܗ ܒܪܚܨܐ ܕܬܪܥܐ. ܐܢܬ ܠܐܟܐ ܝܘܬ. ܗܝ ܐܝܕܐ ܕܦܬܚܐ ܠܗ ܬܪܥܐ ܠܐ ܝܠܗ ܠܟܣ ܡܫܝܚܐ، ܝܠܗ ܟܣܠܘܟ. ܐܢܬ ܒܥܝܬ ܦܬܚܬ ܠܗ ܩܕ ܡܫܝܚܐ ܥܒܪ ܓܘ ܠܒܘܟ ܘܓܘ ܠܒܟܝ ܘܓܘ ܠܒܐ ܕܝܝ، ܝܢ ܠܐ ܒܥܝܚ ܦܬܚܚ ܠܗ ܬܪܥܐ؟ ܘܐܢ ܥܒܪܘܟ، ܐܢ ܐܬܐ ܠܗ ܡܫܝܚܐ ܦܬܚ ܠܗ ܬܪܥܐ ܥܒܪܗ ܟܣܠܘܟܘܢ، ܒܬ ܚܙܝܬܘܢ ܠܗ نعمة ܕܐܠܗܐ. ܒܬ ܚܙܝܬܘܢ ܠܗ شفقة ܕܐܠܗܐ. ܒܬ ܚܙܝܬܘܢ ܠܗ grace ܕܐܠܗܐ. ܗܝ نعمة ܡܢ ܫܪܝܬܐ ܗܘܡܙܡ ܠܝ ܩܕ ܐܠܗܐ ܠܐ ܦܠܚ ܒمنطق ܕܣܘܩ، ܐܠܐ ܒنعمة ܕܝܗ ܟܐ ܦܠܚ ܒܡܠܟܘܬܐ ܕܝܗ. ܝܘܚܢܢ ܒܪ ܦܢܟܝܐ ܕܝܗܘܐ ܚܕ ܪܒܢ ܕܥܕܬܐ ܕܡܕܢܚܐ، ܓܘ ܕܪܐ ܕܬܡܢܝܐ، ܒܐܡܪܐ ܝܠܗ ܛܝܒܘܬܐ ܕܐܠܗܐ، النعمة الإلهية، ܝܠܗ ܒܐܡܪܐ divine، ܐܡܪܚ grace، ܝܠܗ ܒܚܦܨܠܗ ܐܝܟ ܚܕܐ ܝܡܐ. ܝܠܗ ܚܕܐ ܝܡܐ. ܠܐ ܡܨܐ ܐܢܫܐ ܕܦܪܡܝ ܠܗ ܗܝܟ ܥܕܢܐ، ܐܠܐ ܐܝܡܢ ܕܥܒܪ ܓܘܗ ܗܝ نعمة ܕܝܗ، ܒܐܡܪܐ ܒܬ ܚܙܐ ܚܢܢܐ ܕܐܠܗܐ، ܒܬ ܚܙܐ ܚܘܒܐ ܕܐܠܗܐ، ܒܬ ܚܙܐ ܪ̈ܚܡܐ ܕܐܠܗܐ. ܬܡܐ ܒܬ ܚܙܐ ܠܗܘܢ ܡܪܝܐ. So، ܐܝܟ ܕܐܡܝܪܝ ܒܚܬܡܬܐ ܕܗܡܙܡܬܝ ܝܠܗ، ܨܠܚ ܟܠܢ ܡܘܚܒ̈ܝ ܘܛܠܒܚ ܡܢ ܐܠܗܐ ܚܢܢܐ ܩܕ ܝܗܒܠ ܠܢ ܕܗܘܚ ܙܘܕܐ ܘܒܘܫ ܙܘܕܐ ܩܘܪܒܐ ܒܝܗ ܒܠܒܐ ܕܟܝܐ، ܠܐ ܒܒܚܠܢܘܬܐ. ܠܐ ܒܒܚܠܢܘܬܐ. ܩܡܘܕܝ؟ ܐܘ ܐܝܟ ܕܐܡܝܪܝ ܒܫܪܝܬܐ، ܐܬܐ ܠܗ ܥܒܪܗ ܓܘ ܥܕܢܐ ܐܚܪܝܬܐ ܩܡ ܚܫܒܢܬ ܠܗ ܒܬܪܐ ܒܬܪ ܡܢܝ. ܠܐ، ܗܘ حسد، ܝܐܡܪܚ ܠܗ ܗܘ envy، ܝܠܗ ܕܫܡܢܐ ܕܫܦܩܬ. ܐܢ ܐܢܬ ܒܘܚܠ ܠܘܟ ܒܚܕ ܐܢܫܐ ܚܛܝܐ ܐܬܐ ܠܗ ܬܘܒ ܠܗ، ܒܚܠܬ ܒܝܗ، ܪܒܐ ܓܗ̈ܐ ܐܢܐ ܐܡܝܪܢ ܩܐ ܕܝܘܟܘܢ، ܪܒܐ ܓܗ̈ܐ ܒܚܙܝܬܘܢ ܚܕܐ ܒܟܬܐ ܝܢ ܚܕ ܐܢܫܐ ܒܠܟܐ ܥܒܝܕܐ ܝܠܗ ܚܛܝܬ̈ܐ ܦܪ̈ܝܫܐ، ܐܬܐ ܠܥܕܬܐ، ܟܠܢ ܡܫܪܚ، ܡܘܕܝ ܝܗܘܐ ܐܬܝܐ ܗܘܐ ܠܥܕܬܐ؟ ܐܘܐ ܠܐ ܕܟܐ ܝܠܗ ܥܒܝܕܐ، ܐܝܐ ܠܐ ܕܟܐ ܝܠܗ ܥܒܝܕܬܐ. ܐܢܬ ܡܢܝ ܝܘܬ ܩܕ ܕܝܢܬ؟ ܘܐܢܬ ܡܢܝ ܝܘܬ ܩܕ ܕܝܢܬ؟ ܘܐܢܐ ܡܢܝ ܝܘܢ ܩܕ ܕܝܢܢ؟ ܐܢ ܐܠܗܐ ܩܒܘܠܗ ܝܠܗ، ܐܢܐ ܘܐܢܬ ܡܢܝ ܝܘܚ ܩܕ ܕܝܢܚ؟ ܩܡܘ ܡܪܝܡ ܚܛܝܬܐ ܡܘܕܝ ܝܗܘܐ؟ زانية ܝܗܘܐ. ܐܝܢܐ ܐܬܐ ܠܗ ܟܣ ܐܩܠܐ ܕܡܫܝܚܐ. ܠܐ ܗܘܚ ܐܝܟ ܫܡܥܘܢ ܦܪܝܫܐ، ܕܚܫܒ ܠܗ ܓܘ ܠܒܗ ܐܢ ܡܪܢ ܝܕܥ ܗܘܐ ܐܝ ܒܟܬܐ ܡܘܕܝ ܝܗܘܐ، ܠܐ ܫܒܩ ܗܘܐ ܩܪܒܢ ܗܘܐ ܠܟܣܠܗ. بالعكس، ܚܕܚ ܡܘܚܒ̈ܝ، ܚܕܚ ܐܝܡܢ ܚܕ ܐܢܫܐ ܬܘܒ ܘܕܥܪ ܠܓܒܐ ܕܐܠܗܐ. ܠܝܬ ܚܕ ܡܢܢ ܕܝܠܗ ܬܝܒܐ ܠܐܟܐ ܕܠܝܬ ܠܗ ܚܛܝܬܐ. ܐܢܐ ܒܘܬ ܓܢܝ ܝܘܢ ܗܡܙܘܡܐ. ܠܝܬ ܡܢܢ. ܣܒܒ ܚܕ ܝܘܡܐ ܕܐܢܐ ܐܡܪܢ ܠܝܬ ܠܝ ܚܛܝܬܐ، ܗܘ ܝܘܡܐ ܚܛܝܬܐ ܒܥܒܕܐ ܝܘܢ. ܩܐ ܒܘܬ ܕܐܗܐ ܬܟܪܚ ܠܗ ܐܝ ܗܡܙܡܢ ܕܡܫܝܚܐ ܐܡܝܪܗ، ܣܒܒ ܪܒܐ ܐܚܪ̈ܝܐ ܒܬ ܗܘܝ ܩܕܡܝ̈ܐ، ܘܩܕܡܝ̈ܐ ܒܬ ܗܘܝ ܐܚܪ̈ܝܐ. ܣܒܒ ܪܒܐ ܝܢܐ ܩܪܝܐ، ܚܕܟܡܐ ܝܢܐ ܓܘܒܝܐ. ܐܝܟ ܕܗܘܡܙܡ ܠܢ ܙܐ ܓܘ ܐܘܢܓܠܝܘܢ ܕܥܒܪ، ܝܠܗ ܐܘܦܢ ܡܫܝܚܐ ܡܠܘܦܢ ܝܠܗ ܩܕ ܒܚܕ ܦܨܠܐ ܝܢ ܗܘ ܐܚܪܢܐ ܝܠܗ تواضع، ܐܝܢܐ ܗܡܫܐ ܡܟܦܬܐ ܕܓܢܗ ܫܪܝܐ ܒܡܫܬܡܥܢܘܬܐ. ܐܝܢ ܝܠܗ ܟܠ ܡܢܕܝ. ܗܘܚ ܡܫܬܡܥܢ̈ܐ ܚܕ ܠܕܗܘ ܐܚܪܢܐ، ܗܘܚ ܡܫܬܡܥܢ̈ܐ ܠܐܠܗܐ. ܗܘܝܡܘܢ ܚܬܪܓܡ ܗܝ ܥܕܢܐ ܫܦܩܬ ܕܐܠܗܐ، ܐܝܟ ܕܗܝ ܫܡܫܐ ܕܥܒܪܐ ܒܟܘܐ، ܗܕܟܐ ܒܬ ܥܒܪܐ ܓܘ ܠܒܘ̈ܬܘܟܘܢ، ܒܬ ܫܚܠܦ ܠܢ ܡܪܢ ܡܢ ܚܝ̈ܐ ܥܬܝܩ̈ܐ ܠܚܝ̈ܐ ܚܕܬ̈ܐ، ܩܕ ܡܨܚ ܡܛܚ ܠܕܐܢܝ ܚܝ̈ܐ ܐܒܕܝܢܝ̈ܐ. ܐܡܝܢ.